ହ୍ୟାଲୋ, ହାଇ, ନମସ୍କାର। ମୁଁ ରାଜଶ୍ରୀ welcome କରୁଛି ବୀର ଏକ୍ସପ୍ରେସ୍ 123କୁ। ଚାଲନ୍ତୁ ଦେଖିବା ଆଜି ପୂଜା ତମାମର, ଦିନ ତମାମର ପୂଜାର ଭିଡ଼ିଓ। ସରସ୍ୱତୀ ପୂଜା ଉପଲକ୍ଷେ ହାପି ସରସ୍ୱତୀ ପୂଜା। ସରସ୍ୱତୀ ମା ସରସ୍ୱତୀଙ୍କ ଦୟାରୁ ଆପଣମାନେ ସବୁବେଳେ ଭଲରେ ରହିଥିଲେ ଆଜ୍ଞା, ଏବଂ ଆପଣମାନେ ସମସ୍ତେ ଭଲରେ ରୁହନ୍ତୁ। ମୁଁ ବି ଭଲରେ ଅଛି। ତ ଚାଲନ୍ତୁ, ମୁଁ କ'ଣ ସକାଳ ସକାଳ, ଏବେ 7ଟା ବାଜିଯାଇଛି। ଚାଲନ୍ତୁ କ'ଣ ଦେଖିବା ରୋଷେଇର କାର୍ଯ୍ୟକ୍ରମ। ରୋଷେଇ କ'ଣ ହେଇସାରିଲାଣି। ତ ମୋର ତ ସବୁବେଳେ ଡେଲି ବେସିସ୍ ରୋଷେଇ ନିହାତି, ମାନେ କମ୍ପଲସରି 7ଟାରୁ ଶେଷ। ତ ଚାଲନ୍ତୁ ଦେଖିବା କ'ଣ ରୋଷେଇ ସରିଲାଣି। ଆଜି ପୂଜା ଉପଲକ୍ଷେ କ'ଣ ଆଉ ଟିକେ ସ୍ପେଶାଲ୍ କରିଛି। ସ୍ପେଶାଲ୍ କିଛି ନୁହଁ, ସେମିତି। ତ ଚାଲନ୍ତୁ, ସେ ତ ଡ୍ୟୁଟି ଏବେ ପଳେଇବେ। ଆମେ ଦିନ ତମାମର ଭିଡ଼ିଓ ପୁରା ଦେଖିବା। ପୂଜା ଆମ ଘରେ ହେବ, ତ ସେଥିପାଇଁ ଚାଲନ୍ତୁ। Thank you. Video ଦେଖିବା ଆଗରୁ ପ୍ଲିଜ୍ ଲାଇକ୍ କରିବାକୁ ଭୁଲିବେନି, ସେୟାର କରିବାକୁ ଭୁଲିବେନି ଆଣ୍ଡ ସବସ୍କ୍ରାଇବ୍ କରିବାକୁ ଜମା ବି ଭୁଲିବେନି। ଚାଲନ୍ତୁ ଦେଖିବା। ଟମାଟୋ ଖଜୁରୀ ଖଟା, ଡାଲମା କରିଦେଇଛି, ପରଟା ଖାଇସାରିଲେଣି ଅଲରେଡ଼ି। ଆଜ୍ଞା। कुछ नहीं देगा। नो ନା, ମଟର ଆଳୁ କରି, ଅରୁଆ ଭାତ। ଆଗ ତାଙ୍କ ପାଇଁ ଟିଫିନ୍ ରେଡ଼ି କରିକି ସେ ଯିବେ ଡ୍ୟୁଟି। ଖାଇସାରିଲେଣି। ଆଜି ସରସ୍ୱତୀ ମା ପାଇଁ ମୁଁ ଗୋଟେ ଗୀତ ବୋଲିବାକୁ ଚାହୁଁଛି, ତ ସେଥିପାଇଁ ଆପଣମାନେ କେହି ବି ମୋତେ ଖରାପ କମେଣ୍ଟ ଦେବେନି ପ୍ଲିଜ୍। ମୋ ଭଏସ୍ଟା ଏତେ ଭଲ ନୁହଁ, ତ ସେଥିପାଇଁ। ସାରା ଦୁନିଆରେ ଗୋଟିଏ ମା, ସନ୍ତାନ ନ ପାଇ ଡାକେ ସେ ମା, ସେ ଆମ ମା, ଭାରତ ମାରେ ସରସ୍ୱତୀ ମା, ମା ସେ ଆମ ମା, ସରସ୍ୱତୀ ମାରେ ସରସ୍ୱତୀ ମା। ପାଠ ବିଦ୍ୟା ବୁଦ୍ଧି ଦିବର ସେ, ତାର ମହିମା ହେଲେ ସେ ତୋଳେ, ତାର କୃପା ନଥିଲେ ସେ ଦିଏନି ପାଠ, ମୂର୍ଖ ହୋଇ ଚାଲୁଥିବା ଜୀବନ ବାଟ। Thank you. ଥୋଇଦେଲେ ହେଲା ତାର, ସେ ନେଇକି ପଡ଼ିଗଲେ ପଡ଼େ। ହଁ, ଅଧେ ଥୋଇଛି ତ। ବିରି ଆଣିକି ବହି ତାର ଥୋଇଦେଲାଣି ଠାକୁରଙ୍କ ପାଖରେ। এটা ହୁଳୁହୁଳି ପକାନ୍ତି। ହୁଳୁ ହୁଳୁ। ଭଗବାନ ବିଷ୍ଣୁ ମଙ୍ଗଳ ମଧୁସୂଦନ ମଙ୍ଗଳ ପୁଣ୍ଡରୀକାକ୍ଷಂ ମଙ୍ଗଳ ଗରୁଡ଼ଧ୍ୱଜ ମାଧବ ମାଧବ ବିଷ୍ଣୁ ମାଧବ ମାଧବ। ନଡ଼ିଆ ତେଲ ଟିକେ ପୁରେଇ ଦେବ କି? ସ୍ମରନ୍ତି ସାଧବା ନିତ୍ୟଂ ସକଳ କାର୍ଯ୍ୟେଷୁ ମାଧବ। ଶ୍ରୀରାମ ପୁରୁଷୋତ୍ତମ ନରହରି ନାରାୟଣ ରକ୍ଷକ ନାଥ କରୁଣାନିଧି କ୍ଷିତିବ୍ରତି ଯୋଗେଶ୍ୱର। ଏ ନନା ମନ୍ତ୍ର। କଂସାରୀ ତନୁଜାନ୍ତକ ହରିହର ପ୍ରାଣାଧିପ ଗୋପୀନାଥ ଗଜେନ୍ଦ୍ର ମୋକ୍ଷଣ କରୋତି କୁର୍ବଂ ସ୍ତୁତେ ମଙ୍ଗଳ ଗଙ୍ଗା ଯମୁନା ଗୋଦାବରୀ ନର୍ମଦା କାବେରୀ ସରୋଜ ମହେନ୍ଦ୍ର ତନୟା ଚର୍ମାବତୀ ରେଣୁକା ଚିତ୍ରା ଭୋଗମତୀ ମହାସୁରା ନଦୀ। চিত্রোৎপলা গণ্ডুকী পুণ্যজলে সমুদ্র সহিত কৃতে মঙ্গলম। পবিত্র পবিত্র ଆଉ କଣ କହିବି? ନନା ତ ପତ୍ର ପଢୁଛନ୍ତି, ଆଉ କଣ କହିବି? ଏଇଠି ପଳେଇ ଆସ। ତ୍ରାହିମାଂ ଚ ସର୍ବପାପ ହରିହର ସର୍ବଦୁଃଖ ହରିହର ସର୍ବକ୍ଲେଶ ହରିହର ସର୍ବବ୍ୟାଧି ହରିହର। ଅତୋଷି କୁସୁମ ଶ୍ୟାମ ପଦ୍ମାକ୍ଷୀ ବିତମାସୀ ଚ କଦମ୍ବ ବାଲି କୃଷ୍ଣ ନାସ୍ତି। ଓಂ ବଟୁମନ୍ତ୍ରେଶ୍ୟ ବଟୁ ଭୈରବ ଋଷି ଅନୁଷ୍ଠିତ ଛନ୍ଦ ପ୍ରଭୁ ବଟୁ ଦେବତା ବଟୁ ଗ୍ରହଣ ଜଗ ଧ୍ୟାନ ତତ୍ସବାନ ତନୁତମୈସଞ୍ଚାମି ବଟୁମାଲା ହୟାମି। ଚନ୍ଦନେଶ୍ୟ ମହାପୁଣ୍ୟ ପବିତ୍ର ପାପନାଶନ ଆପଦ ହରତେ ନିତ୍ୟଂ ଲକ୍ଷ୍ମୀ ବସତେ ସର୍ବଦା। ଓಂ ପ୍ରଣପಂ ତಂ ତಂ କସ୍ମାଦିତಂ ତୁଳସୀ ସମାଯୁତಂ ସଂକଳ୍ପ ବିଧିମାଚରେ ଅଭିବିଦ୍ୟାର୍ଥେ ସିଦ୍ଧ୍ୟାର୍ଥେ ପୂଜିତୟ ସୁରେଶୁରା ସର୍ବ ବିଘ୍ନ ବିନାଶାୟ ଶ୍ରୀ ଗଣାଧିପତୟେ ନମଃ। ଘଟ ସ୍ଥାନେ ସ୍ଥାପିତ ସ୍ଥିରୋ ଭବ। ସେଠି ପାଣି ଦେଇଦିଅ। ଆସନ୍ନ ବରୁଣାୟ, ଆସନ୍ନ ବରୁଣାୟ, ପାଦାସନ୍ନ ବରୁଣାୟ, ଅର୍ଘ୍ୟ ଦଦାମି ବରୁଣାୟ, ଗନ୍ଧ ଦଦାମି ବରୁଣାୟ, ପୁଷ୍ପଂ ଦଦାମି। ଗନ୍ଧ ଦୁରା ଦୁରା ଧୂଷ୍ୟା ନିତେ ସ୍ପର୍ଶ କରିଷାଣି ଈଶ୍ୱରୀ ସର୍ବଭୂତାନି ତେଣୁ ତମ ବିସେଞ୍ଚାମି। ଆବାହନ ପୂଜାକର୍ମଣି ଅର୍ଘ୍ୟ ଗନ୍ଧ ପୁଷ୍ପ ଗୃହୀତ୍वा ମାର୍ଜନ୍ୟ ତିଳ ତୁଳସୀ ସମାଯୁତಂ ପୂଜାକର୍ମଣି ବେନ୍ଦଗ ଧାନ୍ୟମସୁ ଧେନୁ ଦେବା ଧେନୁହି ଆର୍ଯ୍ୟ କଳସ ଶସ୍ୟଧରା ଆସନ ପାଦାସନ୍ନମ ଅର୍ଘ୍ୟ ଗନ୍ଧ ପୁଷ୍ପ ଚନ୍ଦନ ଅର୍ଘ୍ୟ ଗନ୍ଧ ପୁଷ୍ପ ଏତେ ଗନ୍ଧ ପୁଷ୍ପ ଗୃହୀତ୍वा ମାର୍ଜନ୍ୟ ତିଳ ତୁଳସୀ ସମାଯୁତಂ ଦୁର୍ବାବତରିକ୍ୟ ପୁଷ୍ପଂ ଗୃହୀତ୍वा ସେ ନଗା। ଓಂ ଗଣନତ୍वा ଗଣପତି ହବାମହେ ପ୍ରିୟନତ୍वा ପ୍ରିୟପତି ହବାମହେ ନଇଁ ପଡୁନା ଟିକେ। ନୀତିପତମାପଶ୍ରମମ ଆସନ ଇନ୍ଦ୍ରାଦି ଦଶ ଦିଗ ନଇଁ ପଡ ଟିକେ। ଗ୍ରାମ ଦେବତାୟ ଆସନ ପଦାସନ୍ନମ କଳସାଦି ପଞ୍ଚ ଦେବତାଭ୍ୟ ଆସନ ପଦାସନ୍ନମ ଗଣେଶ୍ୱରାୟ ବିଘ୍ନରାଜ ଏକଦନ୍ତ ମହାକାୟ ବକ୍ରତୁଣ୍ଡାୟ ଆସନ୍ନମ ବକ୍ରତୁଣ୍ଡଭ୍ୟ ପଦାସନ୍ନମ ବକ୍ରତୁଣ୍ଡାୟ ଅର୍ଘ୍ୟଂ ନମ ଗନ୍ଧ ନମ ପୁଷ୍ପଂ ନମ ଅର୍ଘ୍ୟ ଗନ୍ଧ ପୁଷ୍ପ। ଓଂ ବରୁଣାଙ୍ଗ ନମ ବରୁଣାୟ ମାବାହୟାମି ବରୁଣାତ୍ରାୟ ଚ ଆଦିତ୍ୟାଦି ନବଗ୍ରହେଭ୍ୟଂ ନମ ଆଦିତ୍ୟାଦି ନବଗ୍ରହ ଅତ୍ରାୟ ଚ ଇନ୍ଦ୍ରାଦି ଦଶ ଦିଗ ପାଳଭ୍ୟ ଆସନ୍ନମ ପ୍ରଭୁ ଗ୍ରାମ ଦେବତାୟ ଆସନ ପଦାସନ କଳସାଦି ପଞ୍ଚ ଦେବତାଭ୍ୟ ଆସନ ପଦାସନ ନମ ଗଣେଶ୍ୱରାୟ ବିଘ୍ନରାଜ ଏକଦନ୍ତ ମହାକାୟ ବକ୍ରତୁଣ୍ଡ ବିଦ୍ମହେ ଗଜାନନ ଆଦିମହି କ୍ରମେ ଲମ୍ବୋଦର ପ୍ରଚୋଦୟାତ ଭୂର୍ଭୁବଃସ୍ୱ ଆସନ ପାଦାସନ ନମ ଅର୍ଘ୍ୟ ଗନ୍ଧ ପୁଷ୍ପ ସମର୍ପୟାମି। ସମର୍ପୟ ପୁରୁଷେଣ ରଜସା ବର୍ତ୍ତମାନ ସବିତା ରତନା ଦେବତାତି ଭୁବନ ପ୍ରସାନ ବିଷ୍ଣୁର୍ବାୟ ଆସନ ପାଦାସନ ନମ ଏତେ ଗନ୍ଧ ପୁଷ୍ପାୟ ତିଳ ତୁଳସୀ ସମାଯୁତಂ ପୂଜାକର୍ମଣି ମଣ୍ଡଳ ଧାନ୍ୟମତୁ ଧେନୁ ଦେବା ଧେନୁହି ଆର୍ଯ୍ୟ କଳସ ଶସ୍ୟଧରା ଆସନ ପାଦାସନ ନମ ଅର୍ଘ୍ୟ ଗନ୍ଧ ପୁଷ୍ପ ଗୃହୀତ୍वा ସମର୍ପୟାମି। ସମର୍ପୟ। ଓಂ ବିଷ୍ଣୁ ହର ବିଷ୍ଣୁ ବିଷ୍ଣୁ କାମରେ ଧରେ ବିଷ୍ଣୁ ଶଶିବର୍ଣ୍ଣಂ ଚତୁର୍ଭୁଜಂ ପ୍ରସନ୍ନ ବଦନ ଧ୍ୟାୟି ସର୍ବ ବିଘ୍ନ ପ୍ରଶାନ୍ତୟେ ସଂହୃତେ ସକଳ କଲ୍ୟାଣ ଭାର୍ଜନ୍ୟଂ ଯତ ଜାୟତେ ପୁରୁଷସ୍ତବ ଜଗ ନିତ୍ୟ ରାମୀ ଶରଣ ହରି ଶଙ୍ଖ ଚକ୍ର ଗଦା ପ୍ରାଣେ ଦ୍ୱାରିକା ନିଳୟ ସୀତ ଗୋବିନ୍ଦ ପୁନରକ୍ଷಂ ରକ୍ଷମଂ ଶରଣାଗତ ଶ୍ରୀ ବିଷ୍ଣୁ ବିଷ୍ଣୁ। ଆଦ୍ୟ ପୁଣ୍ୟାନି ବିଶିଷ୍ଟ ଭୂପର ଦେଶେ ମାଘ ମାସେ ଶୁକ୍ଳ ପକ୍ଷେ ଅଦ୍ୟ ପଞ୍ଚମ୍ୟା ତୀର୍ଥौ ସୌରିବାସରେ ଭୌମାଦି ଗ୍ରହ ଯୋଗ ଲଗ୍ନ କରଣ ମୂର୍ତ୍ତ କାଂସକେଷୁ ନାଗସ ଗୋତ୍ର ସୀମାନ ଅଶ୍ୱିନ ଯଜମାଞ୍ଚ ବଂଶୀଧର ନମ ନାମ ଧେଷ୍ୟ ମମ ଗୃହେ ବାଗ୍ଦେବା ଜଗজ্ଜନନୀ ସରସ୍ୱତୀ ବିଦ୍ୟା ପ୍ରଦାୟିନୀ ସରସ୍ୱତୀ ଦେବୀ ଆକ୍ରମଣି ବ୍ୟଞ୍ଜନ ଅର୍ଘ୍ୟ ଗନ୍ଧ ପୁଷ୍ପ ମାର୍ଜନ୍ୟ ସଂକଳ୍ପ ଗୃହୀତ୍वा ଆସନ ପଦାସନ ନମ ଅର୍ଘ୍ୟ ଗନ୍ଧ ପୁଷ୍ପ ଧୂପ ଦୀପ ମାଲ୍ଲାତେ ସାଧନାତେ ସାଧି ଦେବତ ପ୍ରତ୍ୟାଧି ଦୈବତ ଘ୍ରାଣ ପ୍ରାଣ ସముଦ୍ରିଷ୍ଟନ୍ତେ ଅଶ୍ବିନ ସଂକଳ୍ପ ବିଦ୍ୟାର୍ଥେ ଶିବ ସଂକଳ୍ପ ଗୋଟେଇ ରଖ। ଗଣ୍ୟେଶ ଉପରେ ଗୁଆ ବଟ ଗୁଆକୁ ରଖ। ଗଣ୍ୟେଶ ଯମେଶୈବ ଗୋଦାବରୀ ସରସ୍ୱତୀ ନର୍ମଦେ ସିନ୍ଧୁ କାବେରୀ ଜଳେସ୍ମିନ୍ ସନ୍ଦଭବ କୁରୁକ୍ଷେତ୍ର ଗୟା ଗଙ୍ଗା ପ୍ରଭାସ ଏତାନି ପୁନତେଥାନି ସଂକଳ୍ପ କାଳେ ଭବନ୍ତ। ମମ ବ୍ରହ୍ମଣ୍ୟ ଦେବାୟ ଗୋବ୍ରହ୍ମଣ୍ୟ ହିତାୟ ଜଗଦ୍ହିତାୟ କୃଷ୍ଣାୟ ଗୋବିନ୍ଦାୟ ନମଃ ନମଃ। ହରେ ମୁରାରୀ ମଧୁକୈଟବ ହାରି ଗୋବିନ୍ଦ ଗୋପାଳ ମୁକୁନ୍ଦ ସୌରୀ ଯଜ୍ଞେଶ ନାରାୟଣ କୃଷ୍ଣ ବିଷ୍ଣୁ ନିରାଶୟ ଜଗଦୀଶ ରକ୍ଷ। ଅଶ୍ବିନ ସଂକଳ୍ପ ପ୍ରୀତ୍ୟାର୍ଥେ ଶିବ ସଂକଳ୍ପ ମସ୍ତୁ। ଗୁଆଟାକୁ ଦେଖିଦିଅ। ଅଶ୍ବିନ ସଂକଳ୍ପ ପ୍ରୀତ୍ୟାର୍ଥେ ଶିବ ସଂକଳ୍ପ ମସ୍ତୁ। ଭୂରସ୍ୟ ଭୂମିରସ୍ୟ ବିତିରସ୍ୟ ବିଶ୍ୱଧ୍ୟାୟା ବିଶ୍ୱସ୍ୟ ଭୁବନେଶ୍ଵର ଧାରାତ୍ରୀ ଏବଂ ପୃଥିବୀ ଗଚ୍ଛ ପୃଥିବୀ ମାହିଷେ ପୃଥିବୀ ଦୁରାಂ ଭାରତବର୍ଷେ ଉତ୍କଳ ଦେଶେ ସୂର୍ଯ୍ୟ ଉତ୍ତରାୟଣ ନକ୍ଷତ୍ରେ କୁମ୍ଭ ରାଶିতে ଚନ୍ଦ୍ରବସୀ ଏତେ ଗନ୍ଧ ପୁଷ୍ପାୟ ଗୃହୀତ୍वा ମାର୍ଜବ୍ୟ ତିଳ ତୁଳସୀ ସମାଜ ଏବଂ ଧାନ୍ୟ ଶ୍ରୀମଙ୍ଗବା ଆୟର ଦେହି ଯତ୍ର ଦେହି। श्रियं देहि त्वमेव च पुत्र पौत्री पवित्रं च देहि मे गणनायकम्। कालेश्वरस्य मुखे रुद्र कण्ठे विष्णु प्रकर्तिता अधिश्चैव मध्ये मातृगणा चैव कुकेश सागरा सप्ता सप्ताधिपस्य मेदिनी उदरे सर्वतीर्थानि चिन्तयित्वा प्रपूजयते सुमाधव आसन पदासन नमः। प्रभु शान्ताकारं भुजगशयनं पथुनाभ सुरेशं विश्वाधारं गगनसदृशं मेघवर्णं शुभं नमः। लक्ष्मीकान्त कमलनयन योगी ध्यानगम्य वन्दे विष्णुभवभयहर सर्वे लोकेतनाथं। कस्तूरी तिलकं ललाटपटले वक्षस्थले कौस्तुभ नासाग्रे मणिवेष्टित वेणुकरे कङ्कण सर्वाङ्गे हरिश्चन्दन सुल्लरितु कण्ठे च मुक्तावली गोपस्त्री परिवेष्टित विजयते प्रभु गोपाल चूडामणि आसन पदासन नमः। एते गन्धपुष्पाय गृहीत्वा मार्जन्य तिलक समाजितं पूजाकर्मणे मिने जग अस्मिन् संकल्प विद्यार्थे शिव संकल्पमस्तु। भूरस्य भूमिरस्य दितिरस्य गृहीत्वा मार्जन्य गणाधिपतये वक्रतुण्ड विद्महे गजानन धीमहि रमेलम्बोदर प्रचोदयात् भूर्भुवस्व आसन पदासन नमः। नैवेद्य सामग्री समर्पयामि समर्पय वेक्षणं वेक्षणश्चैव कावगुण्ठन धेनुमुद्रा महामुद्रा परिपणामि अमृतकरणार्थे प्रतियात् मुखवासार्थे प्रभु नैवेद्य सामग्री प्राणाय स्वाहा अपानाय स्वाहा ज्ञानाय सवनाय नैवेद्यार्थे अमृतघाङ्ग तद्गन्धं उपहार नैवेद्य सामग्री समर्पयामि समर्पय। गजेन्द्रवदन लम्बोदर सुन्दर पश्चानन्द मधुपगन्ध मधुप्रव्यालोळ व्यालोळ गण्डस्थलम् दन्ताघात विदारित रुधिर सिन्दूर शोभाकर बन्ध सत्त्वा पदमात्रा चितागङ्गा ब्रह्मविद्या ब्रह्मवळि त्रिसन्ध्या मुक्तिदायिनी सतार्थ ज्ञानमञ्जरी नारायणी देव्यै अभयपादपद्मे क्रीडाधीताय चक्षुप्रदेशे नमः। अभयपादपद्मे प्राणचन्द्रश्री ओष्टिकिच्छन्द गीताष्ट गङ्गा गायत्री गीता सत्त्वा अधमात्रा चिता गङ्गा वाग्देवी मा जगज्जननी सरस्वती देव्यै अभयपादपद्मे अर्घ्यगन्ध पुष्प गृहीत्वा ग्रामदेवताय स्वस्थान गच्छ पुनर्गमन पुनराय गमन स्वस्ति। वाग्देवी जगज्जननी सरस्वती देव्यै आवाहन संस्थापन समिधान समिरोधन सकरीकरण शिखाय भूषण कवचाय अत्राधिष्ठान नेत्राधिपतय स्वस्ति नं भवतु स्वस्ति नं भवतु। अग्रयन्ते स्वस्थान गच्छ गच्छन् परिदेवानर पुनरागमन स्वस्ति। ସରିଗଲାଣି। ଦେଖନ୍ତୁ, ପିଲାମାନେ ଏବେ ଚନ୍ଦନ ଲଗାଉଛନ୍ତି। ବହି ସବୁ ବି ଆଣି ଥୋଇ ଠାକୁରଙ୍କ ଭାଗ ମାରିକିରି। ଦେଖନ୍ତୁ କ'ଣ ହଉଛି। ଖାଇଦେଲେଣି। ବୀର ହାଇ ମାରିଲେଣି, ତାଙ୍କୁ ନିଦ ମାରିଲାଣି। ମୁଁ ଯିବି ସେ ଶୁକା। ଯୋଉ ଇଏ ଏରିକା ପଡୁନଥିଲେ। ଶିଳ ପୁଆ ଆଣିକି ଆଇଲେ। ଏପଟେ ଯିବି, ଏପଟେ ଯିବି। ଆମେ ତ ପୂଜା କରୁ, ସମସ୍ତେ ନଡିଆ ନଉ ଶିଳି ପତ୍ର। କିଏ ବାଡ଼େଇବା? ଏକାଥ ଥୁଆ ହାତରେ କଣ ହାତ ଭାଙ୍ଗି ନଈକି ବାଡା। ଆମ ଗଣେଶ ବିଘ୍ନେଶ ଦି ହାତରେ ଭାଙ୍ଗନ୍ତି। ନଈକି ନଈକି ମା ବସିକି ବାଡା। ନଡ଼ିଆଟା ଏରିକା ଭଲ। ହଁ। ବାଜିବ କଣ? ତାପରେ ଗୋଟେ ହାତ ଧରିବୁ। ମା ସେମିତି ବସିକି ବାଡାନ୍ତି। ନମ ଗଣେଶ ବିଘ୍ନେଶ ଗିରିଜା ନନ୍ଦନ ପ୍ରଭୁ ମମ ବିଘ୍ନ ବିନାଶାୟ ସର୍ବସିଦ୍ଧି କ୍ରତ। ଠିଆ ଯାଉନି, ଆଣ୍ଠେଇ ପଡୁନି। ଆଣ୍ଠେଇ ପଡି ସିନା ବଡ ହେଲା। ହଁ। ସେ ଏକାଥରେ ଆଣ୍ଠେଇ ଥିଲେ ଏକାଥରେ ପ୍ରେସର ହେଇଥିଲା ନଈକି ହେଇଥିଲେ। ନିଅ। ସେ ଜିନ୍ସଟା ପିନ୍ଧନ୍ତ ହେ। ହବନି ଆଉ କେଜାଣି ଜିନିଷ। ହଁ। ଏ ପଇସା ଦବୁ। ହଁ, ପାଣ କାଢ, ପାଣ କାଢ, ଯିବା, ଡେରି ନାହିଁ। ପାନ ଖାଇବ। ପାନ। ପାଉଣା। ପାନ ବାଦେ କରିଛି। ଆଉ କଣ କହୁଛୁ? ପାଉଣା। ଆଗରୁ ଶୁଖିଲା ପତ୍ର ଦଉଛନ୍ତି। ହେତେ। ଆଗରୁ ଶୁଖିଲା ପତ୍ର ପଇସା। ଆଗରୁ ଏ କଥା କହୁନଥିଲି ଡାକିଲା ବେଳେ। ମୁଁ କଣ କହୁଛି? ହଁ? ଆଉ କଣ? ଦେ, ଦେ, ମୁଁ ଯିବି, ଦେଇଦେବି। ମୁଁ ନେବିନି ତ। ନେନ ପାଇକିରି ଭିଡ଼ିଓ କର। ଦେଖିବା ଆମର କଙ୍କଡ଼ା। ଏଇ ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। କଙ୍କଡ଼ାକୁ ଦେଖିବ, ଏବେ ଛଡା ହବ ତାକୁ ଗଡିଆ। 4 ମାସ ହେଲା ସେ ରହିଲାଣି, 6 ମାସ ଖଣ୍ଡେ ହବ ନା। ଏଇଠି, ଏଇଠି, ଏଇଠି। ହରି ବୋଲ ହରି ବୋଲ ହରି ବୋଲ, ଭଜନ ଗାଇ ଗୌର, ଭଜନ ଗାଇ ଗୌର, ହରି ବୋଲ ହରି ବୋଲ ହରି ବୋଲ, ଭଜନ ଗାଇ ଗୌର, ହରି ବୋଲ ହରି ବୋଲ, ଭଜନ।